ຊ່ອງບ່າວຕຽງທອງ Channel ຊ່ອງໃຫຍ່ຊ່ອງຫຼັກເລີຍ ປິວຮຽບຮ້ອຍ ພີ່ນ້ອງເອີຍ ບໍ່ແມ່ນປິວຫຍັງຄືເກົ່າ ປິດໂຄສະນາເນາະ ນີ້ ບ່າວຕຽງຊິເອົາໃຫ້ເບິ່ງ ປິດໂຄສະນາຄືກັນ ຊ່າງເປັນ ພີ່ນ້ອງເອີຍ ນີ້ ຄຸນໄມ່ມີສິດສ້າງລາຍໄດ້ອີກຕໍ່ໄປ ພີ່ນ້ອງ. ສະບາຍດີ ສະບາຍດີ ແລະ ສະຫວັດດີເນາະ ພໍ່ແມ່ພີ່ນ້ອງ ບໍ່ວ່າຈະຢູ່ໃນປະເທດ ແລະ ຕ່າງປະເທດເນາະ ກະຂໍຍິນດີຕ້ອນຮັບເຂົ້າສູ່ຊ່ອງຄູດອຍອີກຄືເກົ່າຄືເດີມ ພໍ່ແມ່ພີ່ນ້ອງເນາະ. ກະມື້ນີ້ມາຢູ່ກັບຄູດອຍ ພໍ່ແມ່ພີ່ນ້ອງເນາະ ກັບຂ່າວຮ້າຍ ພໍ່ແມ່ພີ່ນ້ອງເອີຍເນາະ ປາໂທ້ ເຊິ່ງວ່າເປັນຂ່າວຮ້າຍສຳລັບຢູທູບເບີສາຍບຸນຂອງພວກເຮົາ ພໍ່ແມ່ພີ່ນ້ອງເອີຍເນາະ ປາໂທ້ ພໍ່ແມ່ພີ່ນ້ອງເອີຍ ກະຄືດັ່ງທີ່ວ່າພໍ່ແມ່ພີ່ນ້ອງໄດ້ຮູ້ນີ້ແຫຼະ ພໍ່ແມ່ພີ່ນ້ອງເອີຍເນາະ ກະຜ່ານມາເນາະ ກະມີຊ່ອງຢູທູບເບີຫຼາຍໆທ່ານ ພໍ່ແມ່ພີ່ນ້ອງເອີຍເນາະ ກະຄືເປັນຊ່ອງຢູທູບເບີສາຍບຸນຂອງພວກເຮົານັ້ນແຫຼະ ພໍ່ແມ່ພີ່ນ້ອງເອີຍເນາະ ທີ່ວ່າທະຍອຍກະຄືປິດການສ້າງລາຍໄດ້ ພໍ່ແມ່ພີ່ນ້ອງເອີຍເນາະ. ກະຜ່ານມາກະມີຫຼາຍຊ່ອງຢູ່ ພໍ່ແມ່ພີ່ນ້ອງເອີຍເນາະ ແລ້ວກະລ່າສຸດ ພໍ່ແມ່ພີ່ນ້ອງເອີຍເນາະ ກະຄືສົດໆ ໃໝ່ໆ ຮ້ອນໆ ພໍ່ແມ່ພີ່ນ້ອງເອີຍເນາະ ກະຄືເປັນຊ່ອງຂອງບ່າວຕຽງທອງ Channel ພໍ່ແມ່ພີ່ນ້ອງເອີຍເນາະ ກະຄືຖືກປິດການສ້າງລາຍໄດ້ເປັນທີ່ຮຽບຮ້ອຍ ພໍ່ແມ່ພີ່ນ້ອງເນາະ. ເພາະວ່າຊ່ອງຂອງບ່າວຕຽງທອງນີ້ຍອມຮັບວ່າເປັນຊ່ອງທີ່ວ່າໃຫຍ່ ພໍ່ແມ່ພີ່ນ້ອງເນາະ ຖ້າວ່າໄປກະຄືເປັນຊ່ອງ ຫຼືວ່າເປັນຊ່ອງສາຍບຸນທີ່ວ່າເປັນອັນດັບໜຶ່ງ ເປັນຢູທູບເບີອັນດັບໜຶ່ງກ່ຽວກັບສາຍບຸນຂອງພວກເຮົາຫັ້ນນະ ພໍ່ແມ່ພີ່ນ້ອງເນາະ ກະຄືໃນການໄປຊ່ວຍເຫຼືອສັງຄົມຫັ້ນນະ ພໍ່ແມ່ພີ່ນ້ອງເນາະ ກະຄືຄົນຕິດຕາມຫຼາຍເຕີບ ພໍ່ແມ່ພີ່ນ້ອງເນາະ ກະຄືລ່າສຸດກະຄືຖືກປິດການສ້າງລາຍໄດ້ເປັນທີ່ຮຽບຮ້ອຍ ພໍ່ແມ່ພີ່ນ້ອງເນາະ. ຄູດອຍຫາມາເຫັນຄລິບທີ່ວ່າບ່າວຕຽງທອງເພິ່ນລົງເນາະ ກະຄືຊ່ອງຫຼັກຊ່ອງໃຫຍ່ເລີຍ ພໍ່ແມ່ພີ່ນ້ອງເນາະ ເພາະວ່າບ່າວຕຽງທອງນີ້ ໂອ້ໂທ້ເນາະ ເປັນຢູທູບເບີສາຍບຸນອັນດັບໜຶ່ງຂອງເມືອງລາວເລີຍແຫຼະ ພໍ່ແມ່ພີ່ນ້ອງເນາະ ກະຄືລ່າສຸດນີ້ກະຄືຖືກປິດການສ້າງລາຍໄດ້ເປັນທີ່ຮຽບຮ້ອຍ ພໍ່ແມ່ພີ່ນ້ອງເນາະ. ດຽວຄູດອຍຈະໃຫ້ພໍ່ແມ່ພີ່ນ້ອງໄດ້ເບິ່ງຄລິບທີ່ວ່າບ່າວຕຽງທອງເພິ່ນໄດ້ເອົາລົງ ພໍ່ແມ່ພີ່ນ້ອງເອີຍ. ຕື່ນມາເຊົ້າໆ ມື້ນີ້ກະມີເລື່ອງບໍ່ດີແຮງເລີຍ ພີ່ນ້ອງເອີຍເນາະ ປາໂທ້ ຈັກຊິວ່າແນວໃດ ບ່າວຕຽງກະຈຸບເລີຍ ພີ່ນ້ອງເອີຍເນາະ ຄືຊ່ອງຢູທູບບ່າວຕຽງນະ ພີ່ນ້ອງເອີຍເນາະ ຊ່ອງບ່າວຕຽງທອງ Channel ຊ່ອງໃຫຍ່ຊ່ອງຫຼັກເລີຍ ປິວຮຽບຮ້ອຍ ພີ່ນ້ອງເອີຍ ບໍ່ແມ່ນປິວຫຍັງຄືເກົ່າ ປິດໂຄສະນາເນາະ ນີ້ ບ່າວຕຽງຊິເອົາໃຫ້ເບິ່ງ ປິດໂຄສະນາຄືກັນ ຊ່າງເປັນ ພີ່ນ້ອງເອີຍ ນີ້ ຄຸນໄມ່ມີສິດສ້າງລາຍໄດ້ອີກຕໍ່ໄປ ພີ່ນ້ອງ ເຮົາໄດ້ພິຈາລະນາແລ້ວວ່າຊ່ອງຂອງຄຸນໄມ່ມີສິດການສ້າງລາຍໄດ້ອີກຕໍ່ໄປ ກະຄືບໍ່ໄດ້ເງິນ. ໂອ້ ເນາະ ຈັກຄວາມເວົ້າຄວາມວ່າ. ນີ້ເນາະ ພໍ່ແມ່ພີ່ນ້ອງ ກໍຄືຊ່ວງແລ້ວ ຊ່ວງເດືອນທີ່ແລ້ວນັ້ນແຫຼະ ພໍ່ແມ່ພີ່ນ້ອງເນາະ ກະເຫັນເປັນຊ່ອງສຳຮອງ ສອງຮອງເນາະ ຂອງບ່າວຕຽງເນາະ ກໍຄືຖືກປິດການສ້າງລາຍໄດ້ ພໍ່ແມ່ພີ່ນ້ອງເອີຍເນາະ. ກະຫົວທີນີ້ເຫັນເປັນຊ່ອງຂອງບ່າວລີ ພໍ່ແມ່ພີ່ນ້ອງເນາະ ບ່າວລີສາຍບຸນ ຄູດອຍກໍເຫັນຢູ່ ພໍ່ແມ່ພີ່ນ້ອງເນາະ ກໍຄືຖືກປິດການສ້າງລາຍໄດ້ ແລ້ວກໍຕໍ່ມາກໍເປັນຊ່ອງຂອງບ່າວຕຽງທອງ ພໍ່ແມ່ພີ່ນ້ອງເນາະ. ແລ້ວກໍຕໍ່ມາຄູດອຍກໍເຫັນເປັນຊ່ອງຂອງ ຖ້າຄູດອຍຈື່ບໍ່ຜິດກໍໜ້າຈະເປັນຊ່ອງຂອງບ່າວອານົງບໍຊີ້ເນາະ. ຖ້າຫາກວ່າຄູດອຍເວົ້າຜິດພາດປະການໃດກໍຕ້ອງກາບຂໍໂທດຂໍອະໄພເດີເນາະ. ແລ້ວກະໃນຄລິບນີ້ກະຕ້ອງຂໍອະນຸຍາດນຳບ່າວຕຽງທອງຕື່ມ ພໍ່ແມ່ພີ່ນ້ອງເນາະ ທີ່ວ່າເອົາຄລິບເພິ່ນມາລົງ ພໍ່ແມ່ພີ່ນ້ອງເນາະ. ກະໂຕນີ້ກະຢາກຄືເອົາມາເຜີຍແຜ່ໃຫ້ພໍ່ແມ່ພີ່ນ້ອງໄດ້ຮູ້ນັ້ນແຫຼະ ເພື່ອທີ່ວ່າມັນຈະມີຊ່ອງທາງທີ່ວ່າຊ່ວຍກັນແກ້ໄຂຫັ້ນແຫຼະ ພໍ່ແມ່ພີ່ນ້ອງເນາະ ວ່າມັນເປັນຍ້ອນສາເຫດແມ່ນຫຍັງຫັ້ນແຫຼະເນາະ. ກະເພື່ອມີຄົນທີ່ວ່າຮູ້ ແລ້ວກະຈະຊ່ວຍກັນແກ້ໄຂຫັ້ນແຫຼະ ພໍ່ແມ່ພີ່ນ້ອງເນາະ. ເພາະວ່າຢູທູບເບີກະຫຼັກໆກະຄື ຖ້າວ່າມັນປິດການສ້າງລາຍໄດ້ໄດ້ ພໍ່ແມ່ພີ່ນ້ອງເອີຍເນາະ ກະຄືການໄປຖ່າຍຂອບຖ່າຍຄລິບ ພໍ່ແມ່ພີ່ນ້ອງ ກະຄືມັນຈົບເລີຍຫັ້ນນະ ພໍ່ແມ່ພີ່ນ້ອງເນາະ. ເພາະວ່າຫຼັກໆກະຄືຢູທູບເບີນີ້ກະຄືຕ້ອງອາໄສລາຍໄດ້ຈາກໂຄສະນາເນາະ. ຖ້າຫາກວ່າທາງຢູທູບເພິ່ນປິດການສ້າງລາຍໄດ້ ແລ້ວກະມັນກະຈະມີບັນຫາໃນການໄປຖ່າຍຄລິບ ໃນການໄປຊ່ວຍເຫຼືອສັງຄົມແບບນີ້ຫັ້ນນະ ພໍ່ແມ່ພີ່ນ້ອງເນາະ. ເພາະວ່າການໄປກະບໍ່ແມ່ນວ່າໄປລ້າຫັ້ນແຫຼະ ພໍ່ແມ່ພີ່ນ້ອງເນາະ ກະຄືພໍ່ແມ່ພີ່ນ້ອງໄດ້ຮູ້ແຫຼະ ມັນຕ້ອງມີຄ່າຢູ່ຄ່າກິນ ຄ່ານ້ຳມັນຫັ້ນແຫຼະ ພໍ່ແມ່ພີ່ນ້ອງເນາະ. ຖ້າຫາກວ່າມັນບໍ່ມີລາຍໄດ້ຈາກສ່ວນໂຕນີ້ ກະຄືບໍ່ຮູ້ວ່າຈະເຮັດຈັ່ງໃດໄປຖ່າຍຄລິບໄປຊ່ວຍເຫຼືອສັງຄົມຫັ້ນນະ ພໍ່ແມ່ພີ່ນ້ອງເນາະ. ກະຄືຄູດອຍໄດ້ບອກນັ້ນແຫຼະເນາະ ກະຄືລ່າສຸດກະຄືເປັນຊ່ອງຂອງບ່າວຕຽງ ພໍ່ແມ່ພີ່ນ້ອງເອີຍເນາະ. ເຊິ່ງວ່າບ່າວຕຽງກະເປັນບຸກຄົນໜຶ່ງເນາະ ພໍ່ແມ່ພີ່ນ້ອງເນາະ ທີ່ວ່າມັກເຮັດຄວາມດີ ມັກຊ່ວຍເຫຼືອສັງຄົມ ພໍ່ແມ່ພີ່ນ້ອງເນາະ. ກະຄັ້ງໜຶ່ງຄູດອຍກະໄດ້ເນາະ ກະຄືເຄີຍໄດ້ຮ່ວມງານນຳບ່າວຕຽງ ກະຍອມຮັບວ່າບ່າວຕຽງນີ້ເປັນຄົນທີ່ວ່ານິໄສໃຈຄໍນີ້ ແລ້ວກະດີ ພໍ່ແມ່ພີ່ນ້ອງເອີຍເນາະ. ຍອມຮັບວ່າເປັນຄົນທີ່ວ່າດີ ແລ້ວກະມັກຊ່ວຍເຫຼືອສັງຄົມ ພໍ່ແມ່ພີ່ນ້ອງເອີຍເນາະ. ຄູດອຍກະເປັນຄົນໜຶ່ງແຫຼະທີ່ວ່າເປັນ FC ຂອງບ່າວຕຽງ ພໍ່ແມ່ພີ່ນ້ອງເນາະ. ແລ້ວກະມື້ນີ້ໄດ້ມາເຫັນກະຄືຊ່ອງຂອງເພິ່ນ ພໍ່ແມ່ພີ່ນ້ອງເອີຍເນາະ ໄດ້ຖືກປິດການສ້າງລາຍໄດ້ ພໍ່ແມ່ພີ່ນ້ອງເອີຍເນາະ. ປາໂທ້ ກະຄືຢູທູບເບີສາຍບຸນຂອງພວກເຮົານີ້ ພໍ່ແມ່ພີ່ນ້ອງເນາະ ກະຄືຄ່ອຍໆ ຄ່ອຍໆທະຍອຍ ກະຄືປິດໄປເທື່ອລະຊ່ອງ ເທື່ອສອງຊ່ອງແບບນີ້ນະ ພໍ່ແມ່ພີ່ນ້ອງເນາະ. ກະບໍ່ຮູ້ວ່າສາເຫດມັນເປັນຍ້ອນຫຍັງ ມັນຜິດລິຂະສິດໂຕໃດຫັ້ນນະ ພໍ່ແມ່ພີ່ນ້ອງເອີຍເນາະ. ເພາະວ່າຜ່ານມາກະຄືເຮົາເຮັດມາ ແລ້ວກະເຮົາເປີດການສ້າງລາຍໄດ້ ກະຄືມັນຂຽວ ພໍ່ແມ່ພີ່ນ້ອງເນາະ. ມັນຈະມີແດງ ຖ້າມັນແດງນະ ຄືມັນໜັກສຸດ ພໍ່ແມ່ພີ່ນ້ອງເນາະ. ຖ້າວ່າມັນອອກເປັນສີແດງ ຖ້າວ່າມັນອອກເປັນສີເຫຼືອງ ກະຄືມັນຍັງເບົາບາງ ພໍ່ແມ່ພີ່ນ້ອງເນາະ. ຖ້າຫາກວ່າຂຽວ ສະແດງວ່າມັນບໍ່ຜິດລິຂະສິດຫັ້ນນະ ພໍ່ແມ່ພີ່ນ້ອງເນາະ. ຜ່ານມາ ແຕ່ວ່າຕອນນີ້ກະບໍ່ຮູ້ວ່າມັນເປັນຈັ່ງໃດຫັ້ນນະ ກະຄືຊ່ອງຢູທູບເບີຂອງພວກເຮົາ ພໍ່ແມ່ພີ່ນ້ອງເອີຍເນາະ. ກະຄືໂດຍສະເພາະແມ່ນສາຍບຸນນີ້ແຫຼະເນາະ ມັນຄ່ອຍທະຍອຍ ມັນຄ່ອຍທະຍອຍປິດໄປເທື່ອລະຊ່ອງ ເທື່ອສອງຊ່ອງແບບນີ້ນະ ພໍ່ແມ່ພີ່ນ້ອງເນາະ. ກະຄືປັດຈຸບັນນີ້ຄູດອຍກະຍັງບໍ່ກ້າທີ່ວ່າຈະອອກໄປຖ່າຍຄລິບ ພໍ່ແມ່ພີ່ນ້ອງເອີຍ. ເພາະວ່າຖ້າຫາກວ່າອອກໄປຖ່າຍຄລິບວິຖີຊີວິດ ຫຼືວ່າການຊ່ວຍເຫຼືອສັງຄົມຫັ້ນນະ ພໍ່ແມ່ພີ່ນ້ອງເນາະ ແນ່ນອນມັນຕ້ອງຕິດພັນກັບເດັກນ້ອຍນະ ພໍ່ແມ່ພີ່ນ້ອງເນາະ. ຫຼັກໆກະຕາມຄູດອຍຄິດກະໜ້າຈະເປັນເດັກນ້ອຍນີ້ແຫຼະ ພໍ່ແມ່ພີ່ນ້ອງ ທີ່ວ່າມັນຜິດລິຂະສິດຫັ້ນນະ. ເພາະວ່າເພິ່ນແບບເດັກນ້ອຍມັນຍັງເປັນເຍົາວະຊົນແບບນີ້ນະ ພໍ່ແມ່ພີ່ນ້ອງເນາະ ແລ້ວເຮົາໄປຖ່າຍ ແຕ່ວ່າບ້ານເພິ່ນເມືອງເພິ່ນກະຄືເດັກນ້ອຍຢູ່ໃນເມືອງ ພໍ່ແມ່ພີ່ນ້ອງເນາະ. ປຽບງ່າຍໆ ກໍຄືເດັກນ້ອຍຢູ່ໃນເມືອງ ກໍຄືມີໜ້າທີ່ຫຼິ້ນ ມີໜ້າທີ່ຮຽນໜັງສືແບບນີ້ນະ ຫຼິ້ນກອກຫຼິ້ນເກມ ຫຼືວ່າຮຽນໜັງສືແບບນີ້ນະ. ແລ້ວບັດນີ້ເຮົາໄປຖ່າຍວິຖີຊີວິດເດັກນ້ອຍຢູ່ບ້ານນອກຫັ້ນແຫຼະ ພໍ່ແມ່ພີ່ນ້ອງເອີຍເນາະ. ເຊິ່ງວ່າເດັກນ້ອຍຢູ່ບ້ານນອກນີ້ ກໍຄືວິຖີຊີວິດຂອງເຂົາຈະແຕກຕ່າງກັບເດັກນ້ອຍຢູ່ໃນເມືອງຫັ້ນແຫຼະ ພໍ່ແມ່ພີ່ນ້ອງເນາະ. ກໍຈະມີການຕັກນ້ຳຕັກໃນ ທຳມາຫາກິນແບບນີ້ຫັ້ນນະ ກໍຈະເປັນວິຖີຊີວິດຂອງເຂົາ. ແລ້ວກະບັດນີ້ເຮົາໄປຖ່າຍບັດນີ້ເນາະ ກະໜ້າຈະຜິດໂຕນີ້ ພໍ່ແມ່ພີ່ນ້ອງເນາະ ຕາມຂ້ານ້ອຍຄິດຫັ້ນນະ. ແຕ່ວ່າມັນກະເປັນວິຖີຊີວິດຂອງເພິ່ນຫັ້ນນະ ພໍ່ແມ່ພີ່ນ້ອງເອີຍເນາະ. ກະບໍ່ຮູ້ວ່າຈະເປັນຈັ່ງໃດເນາະ ກະມີແຕ່ພາວະນາຫັ້ນແຫຼະ ພໍ່ແມ່ພີ່ນ້ອງເອີຍເນາະ. ກະພາວະນາໃຫ້ມັນເປັນການປິດການສ້າງລາຍໄດ້ແບບຊົ່ວຄາວຫັ້ນແຫຼະເນາະ. ກະມີແຕ່ພາວະນາໃຫ້ອັນ ກໍຄືບ່າວຕຽງເພິ່ນເນາະ ໄດ້ແກ້ໄຂ ໄດ້ມາສ້າງລາຍໄດ້ເປັນປົກກະຕິຫັ້ນແຫຼະ ພໍ່ແມ່ພີ່ນ້ອງເນາະ. ກໍເຮົາເປັນ FC ເປັນ FC ແລ້ວກໍຄູດອນນີ້ກໍເປັນ ທັງເປັນ FC ແລ້ວກໍທັງເຄີຍຮ່ວມງານນຳບ່າວຕຽງຫັ້ນແຫຼະ ພໍ່ແມ່ພີ່ນ້ອງເນາະ. ກໍຈະເປັນອີກແຮງໜຶ່ງ ເປັນອີກກຳລັງໃຈໜຶ່ງ ທີ່ວ່າຈະສົ່ງໃຫ້ກັບບ່າວຕຽງຫັ້ນແຫຼະ. ກະຂໍໃຫ້ຜ່ານວິກິດແບບນີ້ຫັ້ນແຫຼະ ຜ່ານວິກິດແບບນີ້ໄປໄວໆຫັ້ນແຫຼະ ພໍ່ແມ່ພີ່ນ້ອງເນາະ. ກະໃຫ້ຊ່ອງແກ້ໄຂໄດ້ ກັບມາສ້າງລາຍໄດ້ເປັນປົກກະຕິຄືເກົ່າຫັ້ນແຫຼະ ພໍ່ແມ່ພີ່ນ້ອງເອີຍເນາະ. ເພາະວ່າຊ່ອງກ່ອນທີ່ວ່າມັນຈະໄດ້ສ່ຳນັ້ນ ກ່ອນທີ່ວ່າຄົນຈະຕິດຕາມຫຼາຍສ່ຳນັ້ນ ມັນບໍ່ແມ່ນງ່າຍໆ ພໍ່ແມ່ພີ່ນ້ອງເອີຍເນາະ. ກໍຄືເປັນນ້ຳພັກນ້ຳແຮງຂອງເພິ່ນນັ້ນແຫຼະເນາະ ທີ່ວ່າເພິ່ນອຸທິດຕົນໃນການໄປຊ່ວຍເຫຼືອສັງຄົມເນາະ ກໍຄືໄດ້ໃນໄລຍະເວລາຫຼາຍປີເຕີບເນາະ. ຖ້າຄູດອຍຈື່ບໍ່ຜິດກໍໜ້າຈະປະມານ 5-6 ປີນີ້ແຫຼະ ທີ່ວ່າເພິ່ນສ້າງຊ່ອງຫັ້ນຂຶ້ນມາຫັ້ນນະ ກ່ອນທີ່ວ່າຈະມາຮອດຈຸດນີ້ຫັ້ນນະ ມັນບໍ່ໄດ້ງ່າຍ ຜ່ານທຸກຜ່ານຍາກ ກໍຄືຂຶ້ນພູລົງຫ້ວຍ ທີ່ວ່າໄປຊ່ວຍເຫຼືອສັງຄົມຫັ້ນນະ ພໍ່ແມ່ພີ່ນ້ອງເນາະ. ແຕ່ວ່າໃນສຸດທ້າຍກໍຄືຊ່ອງມາເຈີແບບນີ້ຫັ້ນນະເນາະ. ໂອ້ ຖ້າເປັນຄູດອຍນີ້ກໍຄືໄຫ້ແລ້ວແຫຼະ ພໍ່ແມ່ພີ່ນ້ອງເນາະ. ເພາະວ່ານ້ຳພັກນ້ຳແຮງທີ່ວ່າພະຍາຍາມມາແຕ່ລະປີ ທີ່ວ່າໄປຜ່ານທຸກຜ່ານຍາກຢູ່ຫັ້ນໝົດຫັ້ນນະ ພໍ່ແມ່ພີ່ນ້ອງເອີຍເນາະ. ສຸດທ້າຍກໍຄືແບບໄປແບບບໍ່ທັນຕັ້ງຕົວຫັ້ນແຫຼະ ພໍ່ແມ່ພີ່ນ້ອງເນາະ. ແບບວ່າຢູ່ໆກໍຄືມັນຕັດລາຍໄດ້ເລີຍນະ ພໍ່ແມ່ພີ່ນ້ອງເນາະ. ກ່ອນທີ່ວ່າເພິ່ນຈະມາຮອດຈຸດນີ້ ມັນກໍບໍ່ແມ່ນງ່າຍ ຄືຜູ້ໃດໄດ້ວ່າຫັ້ນແຫຼະ. ແຕ່ລະມື້ແຕ່ລະວັນກໍຄືຂຶ້ນພູລົງຫ້ວຍ ພໍ່ແມ່ພີ່ນ້ອງເອີຍເນາະ. ການທີ່ວ່າເຮົາຈະຄືໄປຊ່ວຍເຫຼືອສັງຄົມ ໄປເຮັດຄວາມດີນີ້ ມັນບໍ່ແມ່ນຂອງງ່າຍໆ ພໍ່ແມ່ພີ່ນ້ອງເນາະ. ຍອມຮັບວ່າມັນໜັກ ແລ້ວກໍມັນເມື່ອຍ ພໍ່ແມ່ພີ່ນ້ອງເອີຍເນາະ. ບາງເທື່ອກໍໄປເມື່ອຍ ເມື່ອຍກາຍຍັງບໍ່ພໍ ກໍໄປເຈີຄອມເມັນ ໄປເຈີກຸ່ມຄົນທີ່ວ່າບໍ່ຫວັງດີຕື່ມຫັ້ນນະເນາະ. ເມື່ອຍທັງກາຍ ເມື່ອຍທັງໃຈຫັ້ນແຫຼະ ພໍ່ແມ່ພີ່ນ້ອງເນາະ. ເພາະວ່າການທີ່ວ່າຈະເຮັດຄວາມດີນີ້ ມັນບໍ່ແມ່ນເລື່ອງງ່າຍໆ ຖ້າຫາກວ່າເຮົາໄປຟັງຄຳຄົນອື່ນເນາະ ທີ່ວ່າເຂົາຄິດຮ້າຍຕໍ່ເຮົາຫັ້ນນະ ພໍ່ແມ່ພີ່ນ້ອງເນາະ ກະຈະບໍ່ເກີດທີ່ວ່າຈະເຮັດຄວາມດີຫັ້ນນະ ພໍ່ແມ່ພີ່ນ້ອງເນາະ. ກະຄືເພິ່ນວ່ານີ້ ເຮັດຊົ່ວນີ້ມັນງ່າຍ ເຮັດດີລະມັນຍາກຫັ້ນແຫຼະ ພໍ່ແມ່ພີ່ນ້ອງເນາະ. ກະຄືເຮົາເຮັດດີເປັນ 10 ປີຊີ້ ບາງເທື່ອກໍຍັງບໍ່ມີໃຜເຫັນ ບໍ່ມີໃຜຈື່ ບໍ່ມີໃຜຈຳຫັ້ນນະ. ແລ້ວຖ້າຫາກວ່າເຮົາໄປເຮັດຊົ່ວເທື່ອດຽວນີ້ ເພິ່ນກໍຈື່ ເພິ່ນກໍຈຳຫັ້ນນະເນາະ. ແລ້ວກໍຖ້າຫາກວ່າເຮົາເຮັດຄວາມດີເປັນ 10 ປີ ແລ້ວເຮົາໄປເຮັດຊົ່ວເທື່ອໜຶ່ງ ເພິ່ນກໍຈະເອົາຄວາມຊົ່ວມາກົບກືນຄວາມດີທີ່ວ່າເຮົາເຮັດນະ ມາແບບປະນີປະນາມ ແບບເປັນແບບນີ້ເປັນແບບນັ້ນຫັ້ນແຫຼະ ພໍ່ແມ່ພີ່ນ້ອງເນາະ. ມັນຈະເປັນຈັ່ງຊັ້ນ ເພິ່ນຈັ່ງວ່າເຮັດຄວາມດີແລ້ວມັນຍາກ ເຮັດຄວາມຊົ່ວມັນງ່າຍ. ເຮັດຄວາມດີ 10 ເທື່ອບໍ່ມີໃຜເຫັນ ເຮັດຄວາມຊົ່ວເທື່ອດຽວເພິ່ນເຮັດໝົດທັງບ້ານທັງເມືອງຫັ້ນນະ. ແບບນີ້ຫັ້ນນະ ພໍ່ແມ່ພີ່ນ້ອງເນາະ. ແຕ່ວ່າຖ້າຫາກວ່າບໍ່ມີຈິດໃຈບໍລິສຸດ ແບບບໍ່ໜັກແໜ້ນກັບແນວຄິດຕົນເອງ ກະຈະໄປເປັນແນວໃໝ່ ພໍ່ແມ່ພີ່ນ້ອງເອີຍເນາະ. ກະຫາກວ່າຈະມາຊ່ວຍເຫຼືອສັງຄົມ ກະຄືມາເປັນສາຍບຸນຄືພວກເຮົານີ້ ກະຄືແນ່ນອນ ກະຄືຈິດໃຈຕ້ອງໝັ້ນຄົງ ກະຄືໝັ່ນເຮັດຄວາມດີ ເພາະວ່າມັນຈະຫຍຸ້ງຍາກສ່ຳໃດ ມັນຈະໜັກສ່ຳໃດ ຈະເຈີກັບແມ່ນຫຍັງ ກະຄືເຮົາກະຜ່ານມັນໄປໄດ້ຫັ້ນນະ ພໍ່ແມ່ພີ່ນ້ອງເອີຍເນາະ. ຄືມີຈິດໃຈທີ່ວ່າມັນໜັກແໜ້ນຫັ້ນແຫຼະເນາະ ຕ້ອງເປັນຄົນທີ່ວ່າມີຄວາມເມດຕາ ມີຄວາມທີ່ວ່າຢາກຊ່ວຍເຫຼືອຄົນອື່ນແທ້ໆແຫຼະ ຈຶ່ງເຮັດໄດ້ ພໍ່ແມ່ພີ່ນ້ອງເນາະ. ກະຍົກຕົວຢ່າງກະຄືບ່າວຕຽງນີ້ແຫຼະເນາະ ເພິ່ນກະມີນ້ຳໃຈອຸທິດຕົນ ກະຄືຢາກໄປຊ່ວຍເຫຼືອສັງຄົມແບບນີ້ນະ ພໍ່ແມ່ພີ່ນ້ອງເນາະ. ເພິ່ນກະຊ່ວຍເຫຼືອສັງຄົມກະໄດ້ຫຼາຍເຕີບ ພໍ່ແມ່ພີ່ນ້ອງເນາະ ກະຄືຄຸນງາມຄວາມດີຂອງເພິ່ນ ໂອ້ໂທ້ ບໍ່ເວົ້າຮອດ ພໍ່ແມ່ພີ່ນ້ອງເນາະ ມີຫຼາຍ ກະຄືຊ່ວຍສັງຄົມນີ້ຫຼາຍ ສະເພາະບ່າວຕຽງ ບໍ່ວ່າຈະເປັນການສ້າງຫໍສ້າງເຮືອນ ສ້າງໂຮງຮຽນ ຊ່ວຍລູກເລັກເດັກແດງ ແລ້ວກະຜູ້ເຖົ້າແບບນີ້ນະ ພໍ່ແມ່ພີ່ນ້ອງເນາະ ກະຄືມີຫຼາຍຄວາມດີທີ່ວ່າເພິ່ນເຮັດຫັ້ນນະເນາະ. ກະມີແຕ່ຈະສົ່ງກຳລັງໃຈໃຫ້ກັບບ່າວຕຽງນັ້ນແຫຼະ ພໍ່ແມ່ພີ່ນ້ອງເນາະ. ກະເປັນຈັ່ງໃດກະສູ້ໆນີ້ແຫຼະ ພໍ່ແມ່ພີ່ນ້ອງເອີຍເນາະ. ບໍ່ວ່າຈະເປັນບ່າວຕຽງ ຫຼືວ່າຢູທູບເບີສາຍບຸນທາງສະຫວັນນະເຂດ ຫຼືວ່າທາງລາວໃຕ້ ພໍ່ແມ່ພີ່ນ້ອງເອີຍເນາະ. ກະເປັນຈັ່ງໃດກະສູ້ໆໄປນຳກັນນີ້ແຫຼະ ພໍ່ແມ່ພີ່ນ້ອງເນາະ. ແຕ່ວ່າຄູດອຍກະຍັງບໍ່ໄດ້ມີໂອກາດທີ່ວ່າຈະໄປອອກຊ່ວຍເຫຼືອສັງຄົມເທື່ອຊ່ວງນີ້ ພໍ່ແມ່ພີ່ນ້ອງເອີຍເນາະ. ກໍເນື່ອງຈາກວ່າສະພາບດິນຟ້າອາກາດນີ້ແຫຼະເນາະ ອີກຢ່າງກະ ໂອ້ ຫຼາຍໆຢ່າງ ສະເພາະຄູດອຍ ພໍ່ແມ່ພີ່ນ້ອງເອີຍເນາະ. ແຕ່ວ່າຫາກວ່າມີໂອກາດກະຈະໄດ້ໄປຄືເກົ່າ ພໍ່ແມ່ພີ່ນ້ອງເອີຍເນາະ. ແຕ່ວ່າຊ່ວງນີ້ກະຍັງບໍ່ໄດ້ໄປເທື່ອເນາະ. ກະເປັນການມາໂອ້ມາລົມ ກະຄືສົ່ງກຳລັງໃຈໃຫ້ກັບບ່າວຕຽງ ພໍ່ແມ່ພີ່ນ້ອງເນາະ ທີ່ວ່າເພິ່ນໄດ້ເສຍຊ່ອງຫຼັກຂອງເພິ່ນໄປ ພໍ່ແມ່ພີ່ນ້ອງເອີຍເນາະ. ກະຄືຊ່ອງຂອງຕຽງທອງ Channel ພໍ່ແມ່ພີ່ນ້ອງເອີຍເນາະ. ເປັນຊ່ອງທີ່ວ່າໃຫຍ່ເຕີບ ກະຄືຄູດອຍໄດ້ວ່າໃນຕົ້ນຄລິບ ພໍ່ແມ່ພີ່ນ້ອງເນາະ. ເຊິ່ງວ່າບ່າວຕຽງທອງນີ້ເປັນຢູທູບເບີສາຍບຸນອັນດັບໜຶ່ງຂອງເມືອງລາວເລີຍ ພໍ່ແມ່ພີ່ນ້ອງເນາະ. ແລ້ວກະຊ່ອງນັ້ນກະຄືຕຽງທອງ Channel ຫັ້ນກະເປັນຊ່ອງທີ່ວ່າໃຫຍ່ທີ່ສຸດ ສະເພາະຢູທູບເບີສາຍບຸນຢູ່ທາງຝັ່ງເຮົາຫັ້ນແຫຼະ ພໍ່ແມ່ພີ່ນ້ອງເອີຍເນາະ. ແຕ່ວ່າມາເຈີແບບນີ້ ໂອ້ໂທ້ ພໍ່ແມ່ພີ່ນ້ອງເອີຍ ຄຸນງາມຄວາມດີມັນຍັງຢູ່ຫັ້ນເບິດ ພໍ່ແມ່ພີ່ນ້ອງເອີຍເນາະ. ເສຍໃຈເນາະ ຖ້າເຮົາເປັນຄູດອຍ ຄູດອຍກໍເສຍໃຈທີ່ສຸດນັ້ນແຫຼະ ພໍ່ແມ່ພີ່ນ້ອງເນາະ. ຂະໜາດຊ່ອງຂອງຄູດອຍເປັນຊ່ອງເລັກໆ ຄົນຕິດຕາມຍັງບໍ່ຮອດແສນ ຄູດອຍກໍ ໂອ້ໂທ້ ທະນຸຖະໜອມ ຢ້ານ ພໍ່ແມ່ພີ່ນ້ອງເນາະ. ຊ່ວງແລ້ວນີ້ຊ່ອງຂອງຄູດອຍກໍບໍ່ເຫັນໂຄສະນາ ບໍ່ເຫັນໂຕ S ນີ້ ປາໂທ້ ຄູດອຍຈົນວ່າແບບກິນບໍ່ໄດ້ ນອນບໍ່ຫຼັບ ພໍ່ແມ່ພີ່ນ້ອງເນາະ. ຢ້ານຊ່ອງຂອງຕົວເອງຖືກຕັດການສ້າງລາຍໄດ້ຫັ້ນແຫຼະເນາະ. ສຸດທ້າຍມັນກະສ້າງລາຍໄດ້ໄດ້ເປັນປົກກະຕິ ກະເປັນພຽງແຕ່ໂຕດອນລາ ໂຕ S ມັນຫາຍຊື່ໆເນາະ. ກະສຸດທ້າຍມັນກະກັບມາສ້າງລາຍໄດ້ຄືເກົ່າ. ແຕ່ວ່າຊ່ວງນີ້ກະຄືຄູດອຍກະບໍ່ກ້າທີ່ວ່າຈະອອກໄປຖ່າຍແບບຄລິບທີ່ວ່າໄປຊ່ວຍເຫຼືອເດັກນ້ອຍແບບນັ້ນຫັ້ນນະ ພໍ່ແມ່ພີ່ນ້ອງເນາະ. ເພາະວ່າຄູດອຍຢ້ານມັນມີສ່ວນແບບນີ້ຫັ້ນນະ ພໍ່ແມ່ພີ່ນ້ອງເອີຍເນາະ. ກໍເລີຍບໍ່ຮູ້ວ່າຈະເຮັດຈັ່ງໃດ ກໍເລີຍແບບເຄິ່ງໆກາງໆ ແບບຢາກຖ່າຍແດ່ ບໍ່ຢາກຖ່າຍແດ່ຫັ້ນນະເນາະ. ກະແບບຊ່ວງນີ້ຫັ້ນແບບຢູທູບເບີສາຍບຸນຂອງພວກເຮົານີ້ມັນມາແຮງໂພດນະ ທີ່ວ່າມັນປິດການສ້າງລາຍໄດ້ຫັ້ນນະ ພໍ່ແມ່ພີ່ນ້ອງເນາະ. ເພາະວ່າສະເພາະເດືອນໜຶ່ງສອງເດືອນຜ່ານມານີ້ ພໍ່ແມ່ພີ່ນ້ອງເນາະ ກະມັນມີຢູ່ສາມ ສີ່ ຫ້າຊ່ອງຫັ້ນນະ ທີ່ວ່າຄູດອຍເຫັນຫັ້ນນະເນາະ. ເລີຍຢ້ານຫັ້ນແຫຼະ ພໍ່ແມ່ພີ່ນ້ອງເອີຍເນາະ. ບໍ່ຮູ້ວ່າມັນຈະເປັນຈັ່ງໃດຕໍ່ໄປຫັ້ນແຫຼະ ພໍ່ແມ່ພີ່ນ້ອງເນາະ. ກະເປັນຈັ່ງໃດກະຄ່ອຍສູ້ໄປນຳກັນນີ້ແຫຼະ ພໍ່ແມ່ພີ່ນ້ອງເອີຍເນາະ. ໂທ້ ກະໂອເຄ ພໍ່ແມ່ພີ່ນ້ອງເນາະ. ກະສຳລັບຄລິບນີ້ກະຍາວເຕີບເນາະ ກະມາໂອ້ມາລົມ ແລ້ວກະມາສົ່ງກຳລັງໃຈໃຫ້ກັບບ່າວຕຽງ ພໍ່ແມ່ພີ່ນ້ອງເອີຍເນາະ. ກະສຸດທ້າຍນີ້ເນາະ ຄູດອຍກະບໍ່ມີຫຍັງຫຼາຍເນາະ ກະມີແຕ່ຄຳຂອບອົກຂອບໃຈເນາະ ກັບຜູ້ໃຫຍ່ໃຈບຸນ ແລ້ວກະ FC ເບິດທຸກທ່ານ ພໍ່ແມ່ພີ່ນ້ອງເນາະ ທີ່ວ່າຄອຍຊັບພອດ ຄອຍໃຫ້ກຳລັງໃຈ ຄອຍຕິດຕາມ ຄອຍຄອມເມັນ ຢູ່ໃນຊ່ອງຂອງຄູດອຍເນາະ ຄອຍເປັນກຳລັງໃຈໃຫ້ຄູດອຍໃນໄລຍະເວລາທີ່ວ່າຄູດອຍເຂົ້າມາເປັນຢູທູບເບີສາຍບຸນເນາະ ໃນໄລຍະເວລາ 2-3 ປີມານີ້ ພໍ່ແມ່ພີ່ນ້ອງເອີຍເນາະ. ກະຂໍໃຫ້ໝົດທຸກຄົນເນາະ ຈົ່ງຢູ່ດີມີແຮງ ຢູ່ດີມີສຸກເນາະ ປາດຖະໜາສິ່ງໃດ ຄິດສິ່ງໃດ ກະຂໍໃຫ້ມີຄວາມກ້າວໜ້າ ຂໍໃຫ້ມີຜົນສຳເລັດໃນໜ້າທີ່ການງານເນາະ. ແລ້ວກະຂໍໃຫ້ອາຍຸຍືນຍາວ ຢູ່ຮອດເປັນ 100 ປີ ເປັນ 1000 ປີເນາະ ສາທຸ. ໂອເຄ ສຳລັບຄລິບນີ້ຄູດອຍຕ້ອງຂໍຕົວລາໄປກ່ອນ ພໍ່ແມ່ພີ່ນ້ອງເອີຍເນາະ. ສະບາຍດີ.